ܨܠܘܬܐ ܕܘܪܕܝܐ ܩܕܝܫܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܟܡ ܗܝܡܢܘܟ ܒܚܕ ܐܠܗܐ، ܒܒܐ ܐܚܝܕ ܟܠ، ܒܪܝܐ ܕܟܠ ܡܐ ܕܟܐ ܦܐܫ ܚܙܝܐ ܘܕܠܐ ܟܐ ܦܐܫ ܚܙܝܐ. ܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠܝܗܝ ܒܪ̈ܝܬܐ. ܗܘ ܕܡܢ ܒܒܐ ܦܝܫܠܗ ܗܘܝܐ ܡܩܕܡ ܟܠܗ ܥܠܡ̈ܐ، ܘܠܐ ܦܝܫܠܗ ܥܒܝܕܐ. ܐܠܗܐ ܚܩܢܝ ܡܢ ܐܠܗܐ ܚܩܢܝ، ܒܪ ܕܟܝܢܐ ܕܒܒܐ. ܒܕܐܬܗ ܦܝܫܠܗ ܡܘܕܒܬܐ ܥܠܡ̈ܐ، ܦܝܫܠܗ ܒܪܝܐ ܟܠ ܡܢܕܝ. ܗܘ ܕܡܣܒܒܢ ܐܚܢܢ ܒܢܝ̈ܢܫܐ، ܡܣܒܒ خلاص ܕܝܢ، ܢܚܬܠܗ ܡܢ ܫܡܝܐ، ܫܩܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܦܝܫܠܗ ܒܪܢܫܐ، ܦܝܫܠܗ ܒܛܝܢܐ، ܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܛܥܢܗ ܚܫܐ، ܦܝܫܠܗ ܨܠܝܒܐ ܒܝܘܡܬ̈ܐ ܕܦܢܛܝܘܣ ܦܝܠܛܘܣ، ܡܝܬܠܗ ܘܦܝܫܠܗ ܩܒܝܪܐ، ܝܘܡܐ ܕܬܠܬܐ ܩܡ ܠܗ ܕܐܟ ܕܝܠܗ ܟܬܝܒܐ، ܣܩܠܗ ܠܫܡܝܐ، ܝܬܒܠܗ ܡܢ ܝܡܢܐ ܕܒܒܐ، ܘܟܐ ܐܚܪܬܐ ܒܕ ܐܬܐ ܬܕ ܕܐܢ ܒܚܝ̈ܐ ܘܡܝ̈ܬܐ. ܟܡ ܗܝܡܢܘܟ ܒܪܘܚܐ ܕܩܘܕܫܐ، ܪܘܚܐ ܕܚܩܘܬܐ، ܗܘ ܕܡܢ ܒܒܐ ܘܒܪܘܢܐ ܦܠܛ، ܪܘܚܐ ܡܚܝܢܐ، ܒܚܕܐ ܥܕܬܐ ܩܕܝܫܬܐ ܫܠܝܚܝܬܐ ܓܡܥܢܝܬܐ، ܩܝܪܚ ܒܚܕܐ ܡܥܡܘܕܝܬܐ ܕܫܘܒܩܢܐ ܕܚܛܝܬ̈ܐ، ܒܩܝܡܬܐ ܕܦܓܪܐ ܘܚܝ̈ܐ ܕܠܐܒܕ ܐܒܕܝܢ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟ ܕܝܠܗ ܒܫܡܝܐ ܗܕܟ ܗܡ ܒܐܪܥܐ. ܗܒܠܢ ܠܘܚܡܐ ܣܘܢܩܢܢ ܐܕܝܘܡ، ܫܒܘܩ ܛܠܢ ܓܢܗ̈ܢ ܘܚܛܝܬ̈ܢ، ܕܐܟ ܕܗܡ ܐܚܢܝ ܫܒܝܩ ܠܢ ܕܐܢܝ ܕܡܬܘܥܕܐ ܠܗ ܐܠܢ، ܘܠܐ ܡܥܒܪܬܢ ܓܘܪܒܐ، ܐܠܐ ܡܚܠܨܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܬܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܬܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܬܐ ܘܫܥܬܐ ܕܡܘܬܢ، ܐܡܝܢ. ܫܘܒܚܐ ܬܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ، ܐܡܝܢ. ܪܙܐ ܕܦܨܚܘܬܐ ܟܐ ܦܝܫܝ ܐܡܝܪ̈ܐ ܒܝܘܡܐ ܕܬܪܘܫܒܐ ܘܝܘܡܐ ܕܫܒܬܐ. ܝܐ ܣܝܕܬܢ ܡܪܝܡ ܒܬܘܠܬܐ ܛܘܒܢܝܬܐ، ܝܐ ܐܘܣܬܕܢ ܝܫܘܥ ܡܫܝܚܐ، ܐܚܢܝ ܟܐ ܡܩܪܒܘܚ ܛܠܟܝ ܐܢܝ ܚܡܫܐ ܪ̈ܙܐ ܕܦܨܚܘܬܐ، ܬܐ ܐܝܩܪܐ ܕܝܟܝ ܘܕܒܪܘܢܟܝ ܥܙܝܙܐ، ܒܕܠܢ ܘܒܕܠ ܐܚܘ̈ܬܢ ܘܚܬܘ̈ܬܢ ܘܥܢܝܕ̈ܐ ܕܝܢ، ܘܒܕܠ ܟܠ ܓܢܐ ܕܝܠܗ ܥܝܩܬܐ ܘܣܢܝܩܬܐ ܐܠ ܕܥܘܢ ܕܝܟܝ ܘܥܘܢ ܕܒܪܘܢܟܝ ܥܙܝܙܐ. ܐܡܝܢ. ܪܙܐ ܩܕܡܝܐ، ܒܫܘܪܐ ܕܡܪܬܝ ܡܪܝܡ. ܒܝܪܚܐ ܕܐܫܬܐ ܦܝܫܠܗ ܡܫܘܕܪܐ ܡܠܐܟܐ ܓܒܪܐܝܠ ܡܢ ܓܒܐ ܕܐܠܗܐ ܠܓܠܝܠܐ، ܠܚܕܐ ܡܕܝܢܬܐ ܕܫܡܗ ܢܨܪܬ، ܓܒܐ ܕܚܕܐ ܒܪܬܐ ܛܠܝܒܬܐ ܬܐ ܚܕ ܓܘܪܐ ܫܡܗ ܝܘܣܦ ܡܢ ܒܝܬܐ ܕܕܘܝܕ، ܘܫܡܐ ܕܒܪܬܐ ܡܪܝܡ. ܥܒܝܪܗ ܠܓܒܗ ܡܠܐܟܐ ܘܐܡܝܪܗ ܛܠܗ: ܫܠܡܐ ܐܠܟܝ ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܝܘܬܝ ܒܐܢܫ̈ܐ. ܐܝ ܟܘܕ ܚܙܐ ܠܗ ܙܕܥ ܠܗ ܡܢ ܬܢܝܬܗ، ܘܡܬܚܡܠܐ ܗܘܐ ܕܡܝ ܝܠܗ ܐܕܝ ܫܠܡܐ. ܐܡܝܪܗ ܛܠܗ ܡܠܐܟܐ: ܠܐ ܙܕܥܬ ܝܐ ܡܪܝܡ، ܐܝ ܕܚܙܐ ܠܟܝ ܢܥܡܐ ܓܒܐ ܕܐܠܗܐ. ܗܘܠ ܒܬ ܩܒܠܬ ܒܛܢܐ، ܘܒܬ ܡܗܘܝܬ ܒܪܘܢܐ، ܘܒܬ ܩܪܝܬ ܫܡܗ ܝܫܘܥ. ܫܘܕ ܝܠܦܘܟ ܡܢ ܐܕܝ ܪܙܐ، ܬܕ ܗܘܚ ܡܟܝܟ̈ܐ ܒܓܘ ܕܚܝ̈ܐ ܕܝܢ. ܠܐܕܝ ܢܝܬܐ، ܡܨܠܘܚ ܚܕܐ ܓܗܐ ܒܒܢ ܕܝܠܗ ܒܫܡܝܐ، ܘܐܣܪ ܫܠܡܐ ܐܠܟܝ ܡܪܝܡ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟ ܕܝܠܗ ܒܫܡܝܐ، ܗܕܟ ܗܡ ܒܐܪܥܐ. ܗܒܠܢ ܠܘܚܡܐ ܣܘܢܩܢܢ ܐܕܝܘܡ، ܫܒܘܩ ܛܠܢ ܓܢܗܢ ܘܚܛܝܬܢ، ܕܐܟ ܕܗܡ ܐܚܢܝ ܫܒܩܠܢ ܬܐ ܐܢܝ ܕܡܬܘܥܕܐ ܠܗ ܐܠܢ، ܘܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܡܚܠܨ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܘܒܚܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ. ܐܡܝܢ. ܪܙܐ ܕܬܪܝ، ܙܝܪܬܐ ܕܡܪܬ ܡܪܝܡ ܠܚܠܬܐ ܐܠܝܫܒܥ. ܒܐܢܐ ܝܘܡܬ̈ܐ ܩܡ ܠܗ ܡܪܝܡ ܒܚܠܬܐ ܕܓܡ ܘܙܠ ܠܗ ܠܛܘܪܐ ܠܡܕܝܢܬܐ ܕܝܗܘܕ. ܘܥܒܪܗ ܠܒܝܬܐ ܕܙܟܪܝܐ ܘܕܪܐ ܠܗ ܫܠܡܐ ܠܐܠܝܫܒܥ. ܗܘܠܗ ܟܘܕ ܫܡܥ ܠܗ ܐܠܝܫܒܥ ܫܠܡܐ ܕܡܪܝܡ، ܪܘܝܙ ܠܗ ܝܠܐ ܒܟܣܗ، ܘܡܠܐ ܠܗ ܐܠܝܫܒܥ ܡܢ ܪܘܚܐ ܕܩܘܕܫܐ. ܡܥܘܝܛ ܠܗ ܒܩܠܐ ܥܠܝܐ ܘܐܡܝܪܗ ܬܐ ܡܪܝܡ: ܡܒܘܪܟܬܐ ܝܘܬܝ ܒܐܢܫ̈ܐ، ܘܡܒܘܪܟܐ ܝܠܗ ܦܐܪܐ ܕܟܣܟܝ. ܡܐܝܟܐ ܐܬܝ ܐܕܝ ܬܕ ܐܬܝܐ ܝܡܐ ܕܐܣܬܕܝ ܓܒܝ؟ ܫܘܕ ܝܠܦܘܟ ܡܢ ܕܐܕܝ ܪܙܐ ܬܕ ܒܥܘܟ ܩܪܝܒܢ ܠܐܕܝܢܝܬܐ، ܡܨܠܘܟ ܚܕܐ ܓܗܐ ܒܒܢ ܕܝܠܗ ܒܫܡܝܐ، ܘܐܣܪ ܫܠܡܐ ܐܠܟܝ ܡܪܝܡ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟ ܕܝܠܗ ܒܫܡܝܐ، ܗܕܟ ܗܡ ܒܐܪܥܐ. ܗܒܠܢ ܠܘܚܡܐ ܣܘܢܩܢܢ ܐܕܝܘܡ، ܫܒܘܩ ܛܠܢ ܓܢܗܢ ܘܚܛܝܬܢ، ܕܐܟ ܕܗܡ ܐܚܢܝ ܫܒܩܠܢ ܬܐ ܐܢܝ ܕܡܬܘܥܕܐ ܠܗ ܐܠܢ، ܘܠܐ ܡܥܒܪܬܢ ܓܘܪܒܐ، ܐܠܐ ܡܚܠܨܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܐܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܒܫܥܬܐ ܕܡܘܬܢ. ܐܡܝܢ. ܫܘܒܚܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ. ܐܡܝܢ. ܪܙܐ ܕܬܠܬܐ، ܗܘܝܬܐ ܕܡܪܢ. ܒܐܢܐ ܝܘܡܬ̈ܐ ܦܠܝܛ ܠܗ ܦܘܩܕܢܐ ܡܢ ܐܘܓܘܣܛܘܣ ܩܣܪ، ܬܕ ܦܐܫ ܡܘܟܬܒܐ ܥܡܐ ܕܡܠܟܘܬܐ ܟܠܗ. ܘܐܕܝ ܡܟܬܘܒܐ ܩܕܡܝܐ ܗܘܐ ܠܗ ܒܪܫܢܘܬܐ ܕܩܘܝܪܝܢܘܣ ܒܣܘܪܝܐ. ܘܟܠ ܐܢܫܐ ܙܘܐ ܠܗ ܕܦܐܫ ܗܘܐ ܡܘܟܬܒܐ ܒܡܕܝܢܬܗ. ܗܡ ܝܘܣܦ ܣܩ ܠܗ ܡܢ ܢܨܪܬ، ܡܕܝܢܬܐ ܠܓܠܝܠܐ ܕܝܗܘܕ، ܠܡܕܝܢܬܐ ܕܕܘܝܕ ܕܟܐ ܦܝܫܐ ܩܪܝܬܐ ܒܝܬ ܠܚܡ، ܡܣܒܒ ܕܗܘܐ ܗܘܐ ܡܢ ܒܝܬܐ ܕܕܘܝܕ ܘܡܢ ܐܘܓܚ ܕܝܗ. ܐܡܗ ܕܡܪܝܡ ܛܠܝܒܬܐ ܟܕ ܐܝ ܒܛܢܬܐ ܦܝܫܝ ܡܘܟܬܒ̈ܐ ܬܡܐ. ܟܕ ܐܢܝ ܬܡܐ ܟܡܠ ܠܗ ܝܘܡܬ̈ܐ ܕܡܗܘܝܐ، ܡܘܗܘܐ ܠܗ ܒܪܘܢܐ ܒܘܟܪܐ، ܘܟܡ ܚܕܐ ܠܗ ܒܦܪ̈ܣܝܬܐ، ܘܟܡ ܕܪܝܐ ܠܗ ܒܐܘܪܙ. ܫܘܕ ܝܠܦܘܟ ܡܢ ܐܕܝ ܪܙܐ، ܬܕ ܫܟܪܘܟ ܐܠܗܐ ܐܠ ܢܥܡܬܝܬ̈ܐ. ܠܐܕܝܢܝܬܐ ܡܨܠܘܟ ܕܓܐ ܒܒܢ ܕܝܠܗ ܒܫܡܝܐ، ܘܐܣܪ ܫܠܡܐ ܐܠܟܝ ܡܪܝܡ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟ ܕܝܠܗ ܒܫܡܝܐ ܗܕܟ ܗܡ ܒܐܪܥܐ. ܗܒܠܢ ܠܚܡܐ ܣܢܩܢܢ ܕܐܕܝܘܡ، ܫܒܘܩ ܛܠܢ ܓܢܗܢ ܘܚܛܝܬܢ، ܕܐܟ ܗܡ ܐܚܢܝ ܫܒܝܩܠܢ ܬܐ ܐܢܐ ܕܡܬܥܕܐ ܠܗ ܐܠܢ، ܠܐ ܡܥܒܪܬܢ ܓܘܪܒܐ، ܐܠܐ ܡܚܠܨܠܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܘܒܚܐ ܬܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ، ܐܡܝܢ. ܪܙܐ ܕܐܪܒܥܐ. ܡܩܪܘܒܐ ܕܝܫܘܥ ܒܗܝܟܠܐ. ܟܘܕ ܟܡܠ ܠܗ ܬܡܢܝܐ ܝܘܡܬ̈ܐ ܬܕ ܦܐܫ ܡܛܘܗܪܐ ܝܠܐ، ܦܝܫܠܗ ܩܪܝܐ ܫܡܗ ܝܫܘܥ، ܕܐܟܝ ܕܩܡ ܩܪܐ ܠܗ ܡܠܐܟܐ ܡܩܕܡ ܕܦܐܫ ܒܛܝܢܐ ܒܓܘܗ. ܟܘܕ ܟܡܠ ܠܗ 40 ܝܘܡܬ̈ܐ ܡܚܕ ܕܢܡܘܣܐ ܕܡܘܫܐ، ܟܡ ܫܩܠܝ ܠܗ ܒܒܗ ܘܝܡܗ ܬܐ ܝܫܘܥ ܘܟܡ ܡܣܩܝ ܠܗ ܠܐܘܪܫܠܡ، ܬܕ ܡܩܪܒܝ ܠܗ ܩܕܡ ܕܡܪܝܐ. ܕܐܟܝ ܕܝܠܗ ܟܬܝܒܐ ܒܢܡܘܣܐ ܕܡܪܝܐ، ܕܟܠ ܐܘܪܙܐ ܕܟܐ ܦܬܚ ܟܣܐ، ܩܕܝܫܐ ܕܡܪܝܐ ܦܐܫ ܩܪܝܐ. ܘܬܕ ܝܗܒܝ ܡܒܕܠܗ ܕܒܚܬܐ، ܕܐܟܝ ܕܝܠܗ ܐܡܝܪܐ ܒܢܡܘܣܐ ܕܡܪܝܐ، ܙܘܥܐ ܕܚܡܡܐ ܝܢ ܬܪܝ ܦܪ̈ܚܐ ܕܝܘܢܐ. ܫܘܕ ܝܠܦܘܟ ܡܢ ܐܕܝ ܪܙܐ، ܬܕ ܗܘܝ ܚܝ̈ܐ ܕܝܢ ܢܙܝܦ̈ܐ ܡܢ ܚܛܝܬܐ. ܠܐܕܝܢܝܬܐ ܡܨܠܘܚ ܕܓܗ ܒܒܢ ܕܝܠܗ ܒܫܡܝܐ، ܘܐܣܪ ܫܠܡܐ ܐܠܟܝ ܡܪܝܡ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟܝ ܕܝܠܗ ܒܫܡܝܐ ܗܕܟ ܗܡ ܒܐܪܥܐ. ܗܒܠܢ ܠܘܚܡܐ ܣܘܢܩܢܢ ܐܕܝܘܡ، ܫܒܘܩ ܛܠܢ ܓܢܗ̈ܢ ܘܚܛܝܬ̈ܢ، ܕܐܟܝ ܕܗܡ ܐܚܢܝ ܫܒܝܩ ܠܢ ܬܐ ܐܢܐ ܕܡܬܘܥܕܐ ܠܗ ܐܠܢ، ܘܠܐ ܡܥܒܪܬܢ ܒܓܘܪܒܐ، ܐܠܐ ܡܚܠܨܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬܝ ܡܪܝܡ، ܝܡܐ ܕܐܠܗܐ، ܡܨܠܝ ܡܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܘܒܚܐ ܬܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ. ܐܡܝܢ. ܪܙܐ ܕܚܡܫܐ. ܚܙܝܬܐ ܕܝܫܘܥ ܒܗܝܟܠܐ. ܟܘܕ ܦܝܫܠܗ ܥܘܡܪܐ ܕܝܫܘܥ 12 ܫܢ̈ܐ، ܟܡ ܡܣܩܝ ܠܗ ܒܒܗ ܘܝܡܗ ܠܗܝܟܠܐ، ܡܚܕ ܓܗܐ ܕܥܐܕܐ ܕܝܗܝ. ܟܘܕ ܟܡܠ ܠܗ ܝܘܡܬ̈ܐ ܕܥܐܕܐ ܕܥܐܪܐ، ܝܫܘܥ ܦܝܫ ܠܗ ܒܐܘܪܫܠܡ. ܝܘܣܦ ܘܝܡܗ ܠܐ ܝܕܥܝ ܗܘܘ، ܚܫܒܝ ܗܘܘ ܕܝܠܗ ܐܡܐ ܕܐܢܫ̈ܐ ܕܝܗܝ. ܟܘܕ ܟܡ ܛܠܒܝ ܠܗ ܘܓܠܐ ܐܠܗ، ܠܐ ܟܡ ܚܙܐ ܠܗ ܓܒܐ ܕܐܢܫ̈ܐ ܕܝܗܝ، ܘܠܐ ܓܒܐ ܕܐܢܐ ܕܟܐ ܝܕܥܝ ܗܘܘ ܠܗ. ܗܝܓܗ ܕܥܐܪܐ ܠܐܘܪܫܠܡ ܘܓܠܐ ܐܠܗ، ܒܬܪ ܬܠܬܐ ܝܘܡܬ̈ܐ ܟܡ ܚܙܐ ܠܗ ܒܗܝܟܠܐ، ܟܘܕ ܗܘ ܬܝܒܐ ܒܝܢܬ ܡܠܦܢ̈ܐ ܒܫܡܥܐ ܡܢܝܗܝ ܘܡܒܩܘܪܝܗܝ، ܘܐܢܝ ܡܥܓܘܒܐ ܗܘܘ ܒܓܘܗ. ܫܘܕ ܝܠܦܘܟ ܡܢ ܐܕܝ ܪܙܐ، ܬܕ ܗܘܚ ܛܝܥܐ ܬܐ ܦܘܩܕܢܐ ܕܐܠܗܐ ܘܦܘܩܕܢܐ ܕܥܕܬܐ. ܠܐܕܝܢܝܬܐ، ܡܨܠܘܚ ܚܕܐ ܓܗܐ ܒܒܢ ܕܝܠܗ ܒܫܡܝܐ، ܘܐܣܪ ܫܠܡܐ ܐܠܟܝ ܡܪܝܡ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܥܓܒܘܢܘܟ، ܕܐܟ ܕܝܠܗ ܒܫܡܝܐ، ܗܕܟ ܗܡ ܒܐܪܥܐ. ܗܒܠܢ ܠܚܡܐ ܣܢܩܢܢ ܕܐܕܝܘܡ، ܫܒܘܩ ܛܠܢ ܓܢܗܢ ܘܚܛܝܬܢ، ܕܐܟ ܕܗܡ ܐܚܢܝ ܫܒܝܩ ܠܢ ܬܐ ܐܢܐ ܕܡܬܥܕܐ ܠܗ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܡܚܠܨ ܠܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ، ܐܡܝܢ. ܫܠܡܐ ܐܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܒܢܫ̈ܐ، ܒܘܪܟܐ ܝܠܗ ܦܐܪܐ ܕܟܣܟܝ ܝܫܘܥ. ܡܪܬ ܡܪܝܡ، ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܕܐܗܐ ܘܫܥܬܐ ܕܡܘܬܢ. ܐܡܝܢ. ܫܘܒܚܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܡܢ ܕܐܗܐ ܘܠܐܒܕ ܐܒܕܝܢ. ܐܡܝܢ. ܨܠܘܬܐ. ܝܐ ܝܡܐ ܕܐܠܗܐ ܚܢܝܢܐ ܘܡܪܚܡܢܝܬܐ، ܝܐ ܡܣܠܝܢܝܬܐ ܕܓܒܝܢ̈ܐ، ܡܣܒܒ ܦܨܝܚܘܬܐ ܪܒܬܐ ܕܦܨܚ ܠܟܝ ܟܘܕ ܚܙܐ ܠܟܝ ܡܪܢ ܝܫܘܥ ܡܫܝܚܐ ܒܗܝܟܠܐ، ܗܕܟ ܛܠܘܒ ܛܠܢ ܬܓܝܠܘܟ ܐܠܗ ܘܚܙܘܟ ܠܗ ܒܥܕܬܗ ܩܕܝܫܬܐ، ܘܠܐ ܪܚܩ ܡܢܢ ܡܣܒܒ ܚܛܝܬ̈ܢ. ܐܡܝܢ. ܨܠܘܬܐ. ܬܚܘܬ ܣܬܪܐ ܕܚܡܝܐ ܕܝܟܝ ܝܐ ܡܪܝܡ ܝܡܐ ܕܐܠܗܐ ܡܒܘܪܟܬܐ ܘܩܕܝܫܬܐ، ܠܓܘܟ ܟܠ ܫܢܬܐ، ܘܠܐ ܡܢܫܬ ܡܛܠܒܬ̈ܐ ܕܝܢ، ܐܠܐ ܡܚܠܨ ܠܢ ܒܕܐܝܡܘܬܐ ܡܟܠ ܕܪܟܐ، ܝܐ ܒܬܘܠܬܐ ܡܫܘܒܚܬܐ ܡܒܘܪܟܬܐ. ܐܡܝܢ. ܝܐ ܐܣܬܕܢ ܝܫܘܥ ܡܫܝܚܐ. ܡܨܠܐ ܘܛܠܘܒ ܒܕܠܢ ܝܐ ܝܡܐ ܕܐܠܗܐ ܡܒܘܪܟܬܐ ܘܩܕܝܫܬܐ، ܦܝܫܘܚ ܚܫܚ ܠܘܥܕܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ. ܨܠܘܬܐ ܕܚܘܬܡܐ. ܫܠܡܐ ܐܠܟܝ ܝܐ ܡܠܟܬܐ ܝܡܐ ܕܪ̈ܚܡܐ، ܐܝܐ ܕܝܘܬ ܚܝ̈ܐ ܕܝܢ ܘܒܘܣܡܢ ܘܡܘܬ ܕܝܢ. ܫܠܡܐ ܐܠܟܝ. ܠܓܒܟܝ ܩܪܘܚ ܐܚܢܝ ܢܘܟܪ̈ܝܐ ܝܠܕ̈ܐ ܕܚܘܐ، ܠܓܒܟܝ ܛܠܒܘܚ ܩܡ ܡܫܬܝܚܢܘܟ ܒܐܕܝ ܪܐܘܠܐ، ܪܐܘܠܐ ܕܕܡܥ̈ܐ. ܡܐܕܝ ܣܒܒ، ܝܐ ܫܦܝܥ ܕܝܢ، ܒܬܘܠ ܠܓܒܢ ܒܚܝܪܬܐ ܕܝܟܝ ܚܢܝܢ، ܘܡܚܘܐ ܠܢ ܒܬܪ ܐܕܝ ܐܬܪܢ ܢܘܟܪܝܘܬܐ، ܝܫܘܥ ܦܐܪܐ ܕܟܣܟܝ ܡܒܘܪܟܐ. ܝܐ ܚܢܝܢ، ܝܐ ܚܠܘܬܐ، ܝܐ ܒܣܝܡܬܐ، ܝܐ ܢܕܝܦܬܐ، ܝܐ ܡܪܝܡ ܡܪܚܡܢܝܬܐ، ܡܪܚܡ ܐܠܢ، ܡܪܚܡ ܐܠܢ. ܐܡܝܢ.